ତ ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ତ ଆଜି ଜାନମା CM PM କିଷାନ ଲିଷ୍ଟରେ ତୁମର୍ ନାଁ ଅଛେ କି ନି ଯେ। ପହେଲା ତୁମର୍ ମୋବାଇଲରେ ଗୁଗଲ୍ କିମ୍ବା କ୍ରୋମ୍କେ ଓପନ୍ କର୍ମା। ଓପନ୍ କରି ସାରଲା ପରେ ଇନ CM କିଷାନ ସର୍ଚ୍ଚ କର୍ମା। ସର୍ଚ୍ଚ କରଲା ପରେ ଏନ୍ତା କିଛି ୱେବସାଇଟ୍ ଆସ୍ବା। ଇନ CM କିଷାନକେ ଟଚ୍ କର୍ମା, ପହେଲା ୱେବସାଇଟ୍କେ। ତାରପରେ ଇନ ଦେଖୁଥିବ, ଏଟା CM କିଷାନର ଅଫିସିଆଲ ୱେବସାଇଟ୍ଟା ଅନ୍ ହେଇ ସାରଲାନ। ଇନ କିଛି ଏନ୍ତା ଆଡ୍ ଆସ୍ବା, ଆଡ୍କେ ରିମୁଭ୍ କର୍ମା। ଭୁଲ ଚିହ୍ନା ମାରିକିରି ଉପରେ ଇନ ଅଛେ, ଏନ୍କେ ଟଚ୍ କର୍ମା। ଥ୍ରୀ ଲାଇନ୍କେ ଟଚ୍ କଲା ପରେ ଇନ ହିତାଧିକାରୀ ତାଲିକାକେ ଟଚ୍ କର୍ମା। ଇନ CM, PM ଦୁଇଟା ଲିଷ୍ଟଟା ଜାନି ହେବା। ତ ମୁଇଁ CMକେ ଟଚ୍ କରିଛେଁ, ଆଉ ଇନ ନିଜର୍ ଷ୍ଟେଟ୍ ଚୁଜ୍ କର୍ମା। ତ ଇନ ନିଜର୍ ଷ୍ଟେଟ୍ଟା ଓଡ଼ିଶାକେ ଚୁଜ୍ କର୍ମା। ଷ୍ଟେଟ୍ ଚୁଜ୍ କରି ସାରଲା ପରେ ଇନ ଡିଷ୍ଟ୍ରିକ୍ଟକେ ଚୁଜ୍ କର୍ମା। ମୋର୍ ଡିଷ୍ଟ୍ରିକ୍ଟ ବରଗଡ଼, ଏଇଟା ବରଗଡ଼ ମୁଇଁ ଚୁଜ୍ କରି ସାରଲିନ। ନିଜର୍ ବ୍ଲକ୍ଟା ତାରପରେ ଚୁଜ୍ କର୍ମା। ତାରପରେ ନିଜର୍ ଗାଁଟା ଚୁଜ୍ କର୍ମା। ନିଜର୍ ଗାଁ ଇନ ନୁରିକରି ଚୁଜ୍ଟା କର୍ମା। ଇନ ମୋର୍ ଗାଁଟା ମିଲିଗଲା। ଇନ ମୋର୍ ଗାଁଟା ଚୁଜ୍ କରି ସାରଲା ପରେ ଗେଟ୍ ରିପୋର୍ଟକେ ଟଚ୍ କର୍ମା। ଟିକେ ଏନ୍ତା ପ୍ରୋସେସିଂ ନେବା, ତାରପରେ ସବୁ ନିଜର୍ ଗାଁରେ ଯାର୍ ଯାର୍ଟା ନାଁ ମାନେ ଆସିଛେ, ସମକିର ନାଁ ଇନ ବାହାରି ପଡ଼ବା। ତ ତଲକେ ଏନ୍ତା ସ୍କ୍ରଲ୍ କରବ, ଇନ କ୍ୟାପିଟାଲ ଲେଟର, ଫାର୍ଷ୍ଟ ଲେଟରର ହିସାବେ ନାଁ ଜାନି ହେବା। ଧର ତୁମର୍ ନାଁ Aରେ ଅଛେ, Aରେ ଯେତ୍କି ନାଁ ଥିବା ସବୁ ଇନ ବାହାରିବା। ତାରପରେ B, C ଏନ୍ତି କରି ଜନା ପଡ଼ବା। ଇନ ନାଁ ଥିଲେ ତାରପରେ 3, 4, 5କେ ଟଚ୍ କରବ, ଯେନ୍ତା ତୁମର୍ ନାଁରେ ଫାର୍ଷ୍ଟ ଲେଟର ବାହାରିବାର। ତ ସେନୁ ଟଚ୍ କରିଥିଲେ ବୋଲେ ନିଜର୍ ନାଁ ବାହାରି ପଡ଼ବା। ତ ଇହାଦେ ନ୍ୟୁ ଫାର୍ମର ରେଜିଷ୍ଟ୍ରେସନଟା ଓପନ୍ ହେଇ ସାରଲାନ, ରେଜିଷ୍ଟ୍ରେସନ ହଉଛେ। ତ ଯେନ୍ମାନେ ବି ରେଜିଷ୍ଟ୍ରେସନ ନାଇଁ କରି, ରେଜିଷ୍ଟ୍ରେସନ କରିନିଅ। ଲାଷ୍ଟ ଡେଟ୍ ସେପ୍ଟେମ୍ବର 9 ତାରିଖ ତକ୍ ରେଜିଷ୍ଟ୍ରେସନଟା ହେଇପାରବା। ତ ଏନ୍ତା ଏନ୍ତା ଇନଫରମେସନ୍ ଭିଡ଼ିଓ ଜାନବାର୍ ଲାଗି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଲାଇକ୍, ସେୟାର, କମେଣ୍ଟ ବି କରବେ।